ເກັບພາບໄວ້ເດີ ບຂສ ສີສະເກດ ບ້ານເຮົາ ຜ່ານຈາກນີ້ໄປ 10 ເຖິງ 20 ປີ ຊິເປັນຈັ່ງໃດ? ທີ່ແນ່ໆ ລົດສີສະເກດ ກັນທະລະລັກ ລົດໂດຍສານທີ່ເຄີຍໃຊ້ມານີ້ ປ່ຽນເປັນລົດປັບອາກາດແລ້ວ ບໍ່ຄືແຕ່ເກົ່າ, ແຕ່ເກົ່ານັ່ງແຕ່ພັດລົມ. ບຂສ ສີສະເກດກໍປ່ຽນໄປຫຼາຍເຕີບເດ້. ສັງເກດເບິ່ງເກົ້າອີ້ໝ່ອງນັ່ງ ໝ່ອງຂາຍຂອງຕ່າງໆ ປ່ຽນໝົດ ຜິດແຜກຈາກທີ່ເຄີຍເຫັນ. ຄູ່ມື້ບໍ່ຄ່ອຍໄດ້ໃຊ້ບໍລິການປານໃດ ແຕ່ຊິມາເກັບພາບໄວ້ນະ ຜ່ານໄປຫຼາຍປີແລ້ວ ຊິເປັນຈັ່ງໃດບ້ານເຮົານະ. ຄິດວ່າຫຼາຍໆຄົນກໍເປັນຄົນສີສະເກດ ໜ້າຊິຜ່ານຈຸດນີ້ມາເນາະ ບຂສ ສີສະເກດ ແຕ່ກີ້ແຕ່ກ່ອນນັ້ນ ມາຮັບຍາດກັນຢູ່ນີ້ເດ້. ຕໍ່ມາພັດທະນາເປັນລົດຕູ້ ຄູ່ມື້ນີ້ລົດສ່ວນໂຕ ຄັນໃຜຂີ້ຄ້ານໃຊ້ລົດສ່ວນໂຕ ກໍໃຊ້ລົດຕູ້ ຫຼາຍໂພດຈ້າ. ແຄ່ນີ້ຈ້າ ເກັບໄວ້ເປັນທີ່ລະທຶກ.